ມື້ນີ້ກໍມີນິທານສອນໃຈມາເວົ້າສູ່ໂຍມຟັງ. ມີຈິ້ງຫຼີດຢູ່ສາມໂຕ ໄປຫາເລາະເຮັດງານ. ເພິ່ນໄປພໍ້ຮັບສະໝັກງານຢູ່ຟາມແຫ່ງໜຶ່ງ. ພໍແຕ່ເຂົ້າໄປໃນຟາມ, ເຈົ້າຂອງຟາມກໍບອກວ່າ ງານແລກ ມີໜ້າທີ່ໄລ່ໄກ່ ໃຫ້ຕ້ອນໄກ່ມາກິນອາຫານພະນາ ເງິນເດືອນ 30,000. ງານທີສອງ ເຈົ້າມີໜ້າທີ່ໄລ່ກັບແກ້ ໄລ່ຂີ້ກ້ຽມອອກຈາກຟາມໃຫ້ເບິດພະນາ ອັນນີ້ກໍມີເງິນເດືອນ 30,000 ຄືກັນ. ງານທີສາມ ກໍແຄ່ເຈົ້ານີ້ເກັບເສດອາຫານທີ່ຂ້ອຍກິນນີ້ເອົາໄປຖິ້ມ ເງິນເດືອນແຄ່ 3,000. ຈິ້ງຫຼີດໂຕທີໜຶ່ງກັບໂຕທີສອງ ກໍເລືອກງານຕ້ອນໄກ່ມາກິນອາຫານ ກັບໄລ່ກັບແກ້ຂີ້ກ້ຽມອອກຈາກຟາມ. ຈິ້ງຫຼີດໂຕທີສາມນີ້ເລືອກງານເກັບເສດອາຫານໄປຖິ້ມ. ພໍແຕ່ຕອນແລງ ຈິ້ງຫຼີດໂຕທີໜຶ່ງກັບໂຕທີສອງກະຫາຍໄປເລີຍ ມີແຕ່ຈິ້ງຫຼີດໂຕທີສາມມາລາຍງານໂຕ. ເຈົ້າຂອງຟາມກໍເລີຍຖາມຈິ້ງຫຼີດໂຕທີສາມວ່າ ເປັນຫຍັງເຈົ້າຄືເລືອກງານທີ່ມີເງິນເດືອນໜ້ອຍໆ? ຈິ້ງຫຼີດໂຕທີສາມກໍເລີຍຕອບວ່າ ໄກ່ກັບກັບແກ້ນີ້ ມັກກິນຈິ້ງຫຼີດເປັນຊີວິດຈິດໃຈ ແຄ່ໂພ້ໜ້າອອກໄປກໍຖືກມັນຈິກກິນແລ້ວ. ທີ່ຂ້າພະເຈົ້ານີ້ເລືອກງານເກັບເສດອາຫານ ກໍຍ້ອນວ່າຂ້າພະເຈົ້ານີ້ຫາເງິນມາເພື່ອປະທັງຊີວິດ. ຂ້າພະເຈົ້າບໍ່ໄດ້ເອົາເທິງຊີວິດໄປແລກງານ ໄປຫາງານເພື່ອແລກເປັນເງິນ. ອັນນີ້ກໍຢາກໃຫ້ຍາດໂຍມຄິດ ອາດຕະມາກໍຊິບໍ່ອະທິບາຍ. ມີອີ່ຫຍັງກໍເສວະນາທຳກັນ. ຈະເລີນພອນ.